ເຮົາໂຈະໄວ້ກ່ອນ. ມື້ນີ້ຈະມາເວົ້າເລື່ອງ ປະເດັນຂອງເຮົາໃນມື້ນີ້ ໄຊສົມພອນ ພົມວິຫານ ຂຶ້ນມາເປັນນາຍົກ ຈາກບັກສອນໄຊ ບັກທອງລຸນເປັນປະທານຄືເກົ່າ ຊິແມ່ນຕິ? ຖ້າມັນບໍ່ຕາຍບໍ່ລົງດອກ ຕ້ອງໃຫ້ມັນຕາຍ. ປີໃໝ່ນີ້ບັກທອງລຸນຕາຍ ພີ່ນ້ອງ. ມັນບໍ່ຕາຍກໍໃຫ້ມັນຕາຍ ມັນບໍ່ລົງໃຫ້ມັນລົງ. ຂາຍຊາດ ຂາຍແຜ່ນດິນ ກອບໂກຍໂກງກິນ ກິນບ້ານກິນເມືອງ. ພວກບັກທອງລຸນພວກນີ້ ພວກຜີສາດຄອງເມືອງ ພີ່ນ້ອງ. ມັນເປັນປີສາດຄອງເມືອງ ຂາຍຊາດຂາຍສົມບັດກິນ. ສະພາກໍແມ່ນສະພາຫຍັງ? ສະພາລະຄອນລິງ. ບໍ່ມີຫຍັງ ເປັນໜີ້ມະຫາສານ ໃຊ້ໜີ້ບໍ່ໄດ້ ພີ່ນ້ອງເອີຍ. ຄັນໃຊ້ໜີ້ບໍ່ໄດ້ ເຮັດຫຍັງ? ຕ້ອງຂຸດບໍ່ແຮ່ ຂຸດເບິດ ຢູ່ໃນໃສກໍຂຸດເບິດ ຂຸດຄົ້ນມາຂາຍໃຫ້ມັນເບິດ. ດັ່ງນັ້ນພີ່ນ້ອງ ສະບາຍດີສຳລານ ພີ່ນ້ອງທັງລາວໃນປະເທດ ແລະ ນອກປະເທດ ພວກທ່ານເປັນຫຍັງ? ພວກທ່ານເປັນຄົນລາວ. ບັກສອນໄຊເປັນໃຜ? ບັກໄຊສົມພອນເປັນໃຜ? ມັນຄົນດຽວ ມັນຄົນດຽວ. ພວກທ່ານບໍ່ໄດ້ເລືອກມັນມາ. ພວກສັດນະລົກນີ້ ພວກທ່ານບໍ່ໄດ້ເລືອກມັນມາ. ມັນເປັນຫຸ່ນເຊີດໃຫ້ແກ້ວ ມັນເປັນຫຸ່ນເຊີດໃຫ້ເຈັກ ມັນຂາຍຊາດ. Vietnamese, Chinese people, get out from Lao, get out from Lao, get out from Lao. ພີ່ນ້ອງ ໃຫ້ມັນອອກໄປຈາກແຜ່ນດິນລາວ. ບໍ່ໃຫ້ມີ influence ບໍ່ໃຫ້ມີເລື່ອງການມາຄອບງຳ. ຄ້າຂາຍຕ້ອງຄ້າຂາຍຕາມປົກກະຕິ ບໍ່ແມ່ນເຂົ້າມາຍຶດຄອງ. ຄຳວ່າປົດປ່ອຍນັ້ນ ປາກສູເວົ້າວ່າປົດປ່ອຍ ປາກໝາ ພວກປາກໝາ ພວກປາກໝາ ຫຼົບລີ້ນປີ້ນຄວາມ ໃສ່ຄວາມຄົນອື່ນເກັ່ງ ຢູ່ໄດ້ມາ 50 ປີຍ້ອນການໃສ່ຄວາມ. ແຕ່ພວກເຮົານີ້ເປັນຄົນດີໂພດ ບໍ່ຕອບໂຕ້ ມີປາກກໍໄວ້ບໍ່ປາກ ມີຫູກໍບໍ່ຢາກຟັງ ມີໃຈກໍບໍ່ໄວ້ຄິດ ມີສະໝອງກໍບໍ່ໄວ້ຄິດ ປ່ອຍເຂົາດ່າຕົວເອງຝ່າຍດຽວ ປ່ອຍເຂົາໃສ່ຮ້າຍປ້າຍສີຕົວເອງຝ່າຍດຽວ. ນີ້ແຫຼະຄົນນະ ຄົນຄັນບໍ່ມີຫົວໃຈມັນແມ່ນຫຍັງ? ມື້ນີ້ຂ້າພະເຈົ້າຖາມມັນບອກ ພໍ່ຂອງກູໄປໃສ? ນະ ມຶງຮູ້ຈັກບໍ່ບັກທອງລຸນ? ມຶງເອົາໄປ ພໍ່ກູໄປຂ້າຢູ່ໃສ? ຫຶ? ມຶງເອົາໄປໄວ້ໃສ 50 ປີແລ້ວ? ມຶງເອົາໄວ້ເຮັດປາແດກບໍ່? ພໍ່ມຶງສະແຕກຄົນວ່າບັກທອງລຸນ ບັກສອນໄຊ ບັກໄຊສົມພອນ ພວກມຶງເຮັດປາແດກຄົນຫວາ? ຫຶ? ຖາມພວກມຶງແດ່ ຄົນຕາຍທັງຄົນມຶງເອົາໄປໄວ້ໃສ? ຄົນລາວຕັ້ງເທົ່າໃດແສນຄົນມຶງເອົາໄປຂ້າໄປແກງ ມຶງໄປໄວ້ໃສ? ພວກສັນດານໝາ ພວກສັນດານສັດ ພວກສັດນະລົກ ມຶງຊິຂຶ້ນມາ ມຶງຊິເອົາໃຜຂຶ້ນມາ ມຶງກໍບໍ່ມີຄວາມສຸກດອກ. ກູສາບແຊ່ງໄວ້ເບິດແລ້ວ ພວກມຶງຈະບໍ່ມີຄວາມສຸກ. ນີ້ ພວກມຶງຈະທຸກຕະຫຼອດໄປ. ມຶງຈະເປັນໜີ້ເປັນສິນຖ້ວມຫົວໄປ. ມຶງຊິພິມເງິນກີບອອກມາ ເຈ້ຍເຊັດກົ້ນກູ ມຶງພິມໂລດ. ມຶງພິມອອກມາ ແກ້ວສັ່ງໃຫ້ມຶງພິມເຈ້ຍເຊັດກົ້ນອອກມາ. ເຂົາຂົນສົມບັດມຶງໄປ ເຂົາຂຸດຄຳມຶງໄປ ເຂົາຂຸດບໍ່ແຮ່ທາດຫາຍາກມຶງໄປ ເຂົາໄຟຟ້າມຶງໄປ ເຂົາລູກຫຼານມຶງໄປ. ພວກມຶງສັນດານໝາ. ເຫັນບໍ່ພີ່ນ້ອງ? ສັນດານສັດ. ນີ້ ຂ້າພະເຈົ້າຊິໃຫ້ມັນເຫັນພໍ່ຂ້າພະເຈົ້ານີ້ນະ. ທອງລຸນ ນາຍເອົາສົບລາວໄປຝັງໄວ້ໄຫນ? ລາວຕາຍແລ້ວ ແຕ່ລາວເວົ້າໄດ້. ທອງລຸນ ນາຍເອົາສົບລາວໄປຝັງໄວ້ໄຫນ? ທ ທອງລຸນ ນາຍເອົາສົບລາວໄປຝັງໄວ້ໄຫນ? ທອງລຸນ ນາຍເອົາສົບລາວໄປຝັງໄວ້ໄຫນ? ມັນຈະຫຼອກມຶງເທົ່າຕາຍພຸ້ນ. ທອງລຸນ ນາຍເອົາສົບລາວໄປຝັງໄວ້ໄຫນ? ທອງລຸນ ນາຍເອົາສົບລາວໄປຝັງໄວ້ໄຫນ? ມຶງຟັງໄວ້. ທອງລຸນ ນາຍເອົາສົບລາວໄປຝັງໄວ້ໄຫນ? ໃຫ້ມຶງຟັງໄວ້ ບັກທອງລຸນ ບັກສອນໄຊ ບັກໄຊສົມພອນ ທອງລຸນ ນາຍ ບັກພວກໝາທີ່ຢູ່ໃນອຳນາດ ມຶງຟັງໄວ້. ທອງລຸນ ນາຍເອົາສົບລາວໄປຝັງໄວ້ໄຫນ? ມັນຈະຕາມຫຼອກຕາມຫຼອນມຶງຢູ່ຫັ້ນແຫຼະ. ທອງລຸນ ນາຍເອົາສົບລາວໄປຝັງໄວ້ໄຫນ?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  ທອງລຸນ ນາຍເອົາສົບລາວໄປຝັງໄວ້. ນີ້ແຫຼະພີ່ນ້ອງ ຂອງຂ້າພະເຈົ້າບໍ່ໄດ້ເຮັດຄວາມຜິດຫຍັງເບິດ. ຮຽນຈົບຈາກອາເມລິກາມາ, ບໍ່ໄດ້ຂ້າຄົນ, ບໍ່ໄດ້ລັກສົມບັດແຜ່ນດິນ, ບໍ່ໄດ້ສໍ້ລາດບັງຫຼວງ, ລ້ຽງລູກຫົກຄົນ, ບໍ່ໄດ້ຂາຍສົມບັດ. ນີ້ແຫຼະພີ່ນ້ອງ, ມັນລັກເງິນລັກຄຳ ເອົາໄປຝັງໄວ້ໃສ? ມຶງເອົາໄປເຮັດປາແດກບໍ? ຄັນມຶງຊິສະແຕັກເຮັດປາແດກ ມຶງເອົາໄປ, ກູໃຫ້ມຶງເອົາໄປ, ໃຫ້ມຶງກິນລົງໄປ, ກິນກະດູກຄົນ, ກິນເນື້ອຄົນ, ມຶງກິນລົງໄປ, ບັກທອງລຸນ, ບັກສອນໄຊ, ບັກໄຊສົມພອນ. ສູບໍ່ແມ່ນມະນຸດ, ສູແມ່ນຜີປອບ. ຜິດມະນຸດມະນາ. ນີ້ພີ່ນ້ອງ, ການກະທຳຂອງເຂົາ ມັນມີບໍ່ໃນໂລກນີ້? ຄົນຕາຍມາ 50 ປີແລ້ວບໍ່ເຫັນກະດູກ ບໍ່ເຫັນສົບ. ມັນເວົ້າແຕ່ມັນທຳປິວ ທຳປິວ ທຳປິວ ໝາສີ່ແມ່ສູບໍ? ອາເມລິກາຖິ້ມລະເບີດໃສ່ຖ້ຳປິວ, ພວກຄົນລາວບໍ່ໄດ້ຖິ້ມໃສ່. ປາກຄົນລາວໄປໃສເບິດ? ບໍ່ຕອບມັນແດ່, ຕອບມັນບໍ່ໄດ້ບໍ? ຕອບໄດ້ບໍ? ຕອບມັນວ່າຖ້ຳປິວນັ້ນເຮົາບໍ່ໄດ້ຖິ້ມໃສ່, ເຮົາບໍ່ໄດ້ຂ້າຄົນ, ເຮົາບໍ່ໄດ້ເຮັດຫຍັງ. ເຈົ້ານາຍລາວໄປໃສເບິດ? ຄືບໍ່ຕອບເຂົາແດ່? ໃຫ້ແຕ່ເຂົາໃສ່ຄວາມ ສ້າງລະຄອນນ້ຳເນົ່າຂຶ້ນມາ ຕົວະຄົນທັງເວັນທັງປີທັງເດືອນທັງ 50 ປີແລ້ວເຂົາຕົວະ. ນີ້ 50 ປີແລ້ວເຂົາຕົວະກິນນະ. ເຂົາກິນນຳຄວາມເກົ່າພີ່ນ້ອງ, ສ້າງລະຄອນເກົ່ານ້ຳເນົ່າຂຶ້ນມາຕົວະຄົນກິນເງິນ ກິນປະເທດ, ນັ່ງຢູ່ໃນອຳນາດ, ຕົວະຢູ່ໃນອຳນາດ 50 ປີ. ເຮົາລະບໍ່ຕອບເຂົາ. ເຈົ້ານາຍໄປໃສເບິດ? ບໍ່ຕອບເຂົາ. ຜູ້ໃຫຍ່ໄປໃສເບິດ? ຜູ້ເປັນພໍ່ເປັນແມ່ໄປໃສເບິດ? ບໍ່ຕອບເຂົາ. ຈະມາໃຫ້ຂ້າພະເຈົ້າເປັນລູກນີ້ເປັນຫຼານນີ້ໄດ້ຕອບ ແມ່ນບໍ່ລະ? ພວກທ່ານເຮັດມີອຳນາດແຕ່ກ່ອນໄປໃສເບິດ? ຄືບໍ່ເຫັນຕອບ? ຄືບໍ່ເຫັນເວົ້າຄວາມຈິງ? ຂ້າພະເຈົ້າຜູ້ເປັນລູກນີ້ນາໄດ້ຕອບນະ ເຫັນບໍ່ລະ? ຄືບໍ່ຮູ້ຈັກ? ເຂົາວ່າເຮົາກິນບ້ານກິນເມືອງ ກິນຫຍັງລະຢູ່ໃສ? ເຂົາວ່າເຮົາຂາຍຊາດ ເຮົາຂາຍຢູ່ໃສ? ຢູ່ໃສສົບ? ຄົນລາວເປັນແສນມັນເອົາໄປຂ້າຕາຍ ບໍ່ເຫັນສົບນີ້ນະ ຢູ່ໃສ? ໜີໄປອົບພະຍົບເປັນລ້ານສອງລ້ານ ຢູ່ໃສ? ຄວາມຮັບຜິດຊອບຂອງມັນ ຄືມາດີແຕ່ມັນແທ້ ເປັນເທວະດາແຕ່ມັນແທ້ ພວກຊາດໝາ. ກູຂໍສາບແຊ່ງບັກໃດໄປສະໜັບສະໜູນລັດຖະບານຜະເດັດການ ໃຫ້ມັນຕາຍເຈັດຊົ່ວໂຄດ. ສາທຸເດີ. ເວນກຳທັງຫຼາຍທັງປວງ ຂໍສາບແຊ່ງວິນຍານທັງຫຼາຍ ຜູ້ໃດໄປສະໜັບສະໜູນລະບອບຜະເດັດການ ໃຫ້ມັນຕາຍເຈັດຊົ່ວໂຄດ ບໍ່ວ່າຢູ່ນອກຢູ່ໃນ. ມຶງຊິຢູ່ຕ່າງປະເທດ ມຶງຢູ່ໃສກະຢ່າ, ບັກໃດແລ່ນນຳອີໜ້າໃຫຍ່ອີໜ້ານ້ອຍ ບັກໜ້າຈືດ ໃຫ້ສູຕາຍເຈັດຊົ່ວໂຄດ. ບຸນກຳມີຈິງ, ບາບກຳມີຈິງ, ເວນມີຈິງ. ສູຕາບອດຫູໜວກໄປໂລດ. ເຢັດແມ່ສູ. ນີ້ແຫຼະ ໃຫ້ມັນຕາຍໝົດ. ພວກນີ້ນະ. ບໍ່ຕ້ອງເສຍໃຈພີ່ນ້ອງ. ມຶງຢ່າມາເວົ້າວ່າ ຄືມາແຮງແທ້, ເຕະປາກຫັ້ນ ມຶງຊິມາແຮງຫຍັງ? ບໍ່, ປີໃໝ່ປີນີ້ກູຈະເອົາຕີນໃຫ້. ຄືເວົ້າແຮງແທ້, ຈະແມ່ນເພິ່ນເປັນຄົນດີ. ໂອ້ຍ ທ້າວຄົນດີ, ເວົ້າແຮງແທ້ເພິ່ນວ່າ. ແລ້ວເຂົາປືນອາກາດໄລ່ຍິງມຶງ, ມຶງບໍ່ແຮງຫວາ? ເອີ? ຖາມເບິ່ງ, ເຂົາປືນອາກາ, ເຂົາລົ້ມເຮືອເຈົ້າ, ເຂົາໄຫຼເຮືອເຈົ້າ, ເຂົາຂ້າເຈົ້າ, ບໍ່ແຮງຫວາ? ສ່ຳນີ້ຍັງບໍ່ພໍແຮງນະ, ກູຢາກໃຫ້ມັນດັງປານຟ້າຜ່າຫົວກະດານມັນພຸ້ນນະ. ບັກໃດເວົ້າ? ກູຂໍຖາມແດ່, ມຶງເປັນຄົນຫຼືມຶງເປັນສັດ? ເວລາເຂົາຂ້າພໍ່ຂ້າແມ່ມຶງ, ເວລາເຂົາຂ້າຄົນລາວທັງປະເທດ, ສະບາຍດີທ່ານປະດິດ, ມັນບໍ່ແຮງຫວາ ເຂົາເຮັດນີ້ນະ? ບໍ່ພໍຫວາ? ຍັງບໍ່ພໍຫວາ? ເຂົາເຮັດໃຫ້ເຈັບໃຫ້ແສບ, ເຂົາເຮັດໃຫ້ປວດ, ບໍ່ພໍຫວາ? ເວົ້າສ່ຳນີ້ມັນວ່າແຮງແທ້, ມັນເປັນສານຕັດສິນ, ຄືມາເວົ້າແຮງແທ້ເພິ່ນວ່າ. ຂ້າຖາມເຂົາວ່າ ເຂົາເອົາມຶງໄປຂ້າ, ເຂົາເອົາພະເຈົ້າແຜ່ນດິນໄປຂ້າ, ເຂົາເອົາປືນຈີ້ໄປ, ມັນບໍ່ແຮງບໍ? ກູຢາກຖາມມຶງແດ່, ມຶງກິນຫຍັງມາ? ມຶງກິນຫຍັງມາ? ໃຫ້ມຶງມາຕອບຕໍ່ໜ້າຕໍ່ຕາກູນີ້ໂລດ, ຄືມຶງໄດ້ນະ. ເວທີໃດ ຢູ່ສານໃດ ກູຊິໄປ, ກູຊິສູ້ສູເບິ່ງ, ກູຊິຕັດຄໍໃສ່ເບິ່ງດູ, ມຶງຊິໄປໃສ? ເຂົາກ້າໄລ່ຍິງບໍ່ແຮງຫວາ? ເຂົາເບ 40 ໄລ່ຍິງບໍ່ແຮງຫວາ? ຍິງເຮືອເຈົ້ານັ້ນນະ, ເຂົາປືນນັ້ນນະ ດູເຊັດລາມິໄຕຍິງເຮືອຄົນນະ, ເຮືອຂ້າມນ້ຳນະ, ເອົາ ນປຂ ໄລ່ຍິງນະພີ່ນ້ອງ. ພາຍເຮືອຈອມ ຈອມ ຊິເອົາລູກຂ້າມນ້ຳຂອງ, ນ້ອງທະນະພອນ, ພາຍເຮືອຂ້າມນ້ຳຂອງຈອມ ຈອມ ລັກໄປເດ້. ເຂົາເອົາເຮືອອັນເລາະນ້ຳຂອງ ເຮືອເຫຼັກພຸ້ນນະ, ຕິດ ພຕອ ປືນຍິງຍົນພຸ້ນນະ, ໄລ່ຍິງເຮືອນະ. ຕາຍລົງນ້ຳ, ຕາຍລົງໃນ, ບໍ່ໄດ້ສັ່ງພໍ່ສັ່ງແມ່. ແຮງຫຼືຂ້ອຍລະ? ຖາມແດ່. ດຽວນີ້ບັກໄຊສົມພອນຂຶ້ນມາຢູ່ໃນອຳນາດ, ໄດ້ຂຶ້ນອຳນາດ, ໄດ້ເປັນນາຍົກ, ຊິແກ້ກົດໝາຍ, ແກ້ກົດໝາຍສະພາບແວດລ້ອມປ່າໄມ້ຢູ່ຫຼັງຂ້າພະເຈົ້ານີ້, ຊິເປີດປ່າໄມ້ໄປຂຸດເຈາະ ໃຫ້ເຈັກ, ໃຫ້ຈີນ, ໃຫ້ຕ່າງປະເທດ, ໃຫ້ຕ່າງຊາດ ມາຂຸດເອົາບໍ່ແຮ່, ມາຂຸດເອົາຄຳ, ມາຂຸດເອົາເງິນ, ມາປຸ້ນຊາດ, ປ່ອຍໃຫ້ຕ່າງຊາດມາປຸ້ນຊາດ. ໂຄດແມ່ເສົາສູ ຢູ່ໃສສູປົດປ່ອຍ. ຄັນເຮົາບໍ່ເຮັດກໍບໍ່ໄດ້, ເພາະວ່າເຮົາເປັນໜີ້ເຂົາ. ນາຍບຸນໂຈມກໍວ່າ ຂ້າພະເຈົ້າເຫັນວິທີອອກ, ທາງອອກ, ຂ້າພະເຈົ້າກໍເຫັນ. ຕ້ອງຂຸດຄົ້ນບໍ່ແຮ່ເຮົາທີ່ຍັງບໍ່ທັນໝົດ, ອັນມັນຍັງບໍ່ທັນໝົດ, ຂຸດຂຶ້ນມາໃຫ້ມັນໝົດ. ບັກບຸນໂຈມ, ບັກໝາສີ່ແມ່ມຶງ, ຕີນກູຢາກຢຽບປາກມຶງເບິ່ງ. ມຶງເປັນລູກໃຜ? ລູກອີແມ່ຈ້າງ, ລູກອີແກ້ວຫົວຂອດ. ກູຊິຢຽບປາກບັກບຸນໂຈມເບິ່ງ. ມຶງຊິຂຸດບໍ່ແຮ່ມາຂາຍ, ມຶງຈຳນອງແຜ່ນດິນວ່າ ມຶງເປັນໃຜ? ກູຖາມມຶງນີ້ ມຶງເປັນໃຜ? ມຶງເປັນລາວຫຼືມຶງເປັນຄົນ? ຖາມມຶງແດ່ ບັກໄຊສົມພອນ, ມຶງເປັນຄົນຫຼືມຶງເປັນໝາ? ອີລູກໝາ, ອີລູກທອງວິນ, ອີລູກອີທອງວິນ, ອີຫີລຶງ. ຂໍໂທດເດີພີ່ນ້ອງເດີ, ຂໍໂທດ, ຂໍໂທດ. ອີແກ້ວຫີລຶງ, ລູກອີທອງວິນ, ມຶງຮູ້ຈັກບໍ່ ມຶງເປັນໃຜ? ມຶງມີສິດຫຍັງຊິມາຂາຍແຜ່ນດິນ? ກູຖາມມຶງແດ່. ມຶງຫາວ່າຄົນອື່ນນະຂາຍຊາດ, ຂາຍແຜ່ນດິນ, ສັກດິນນານັ້ນນີ້, ມຶງໃສ່ຮ້າຍ. ດຽວນີ້ມຶງເປັນໃຜ? ງົມມຶງກະດອນຫົວມຶງເບິ່ງດູ, ງົມມາງອນດົ້ນມຶງເບິ່ງດູ, ບັກໝາສີ່ແມ່ມຶງ. ຂໍໂທດເດີ ມື້ນີ້ບໍ່ຕ້ອງສຸພາບກັບມັນອີກແລ້ວ. ກູເຫຼືອໃຈເຫຼືອເກີນ. ພວກເຈົ້າຄິດຈັ່ງໃດ? ທີ່ດິນທັງໝົດປະເທດທີ່ເປີດແຜ່ນດິນໃຫ້ເຂົາມາຂຸດເອົາໄປເບິດ. ໃຫ້ເຂົາຂຸດເອົາໄປຈົນເບິດ. ລູກລາວຫຼານລາວຊິໄປຢູ່ໃສ? ຍ້າຍເຮືອນຍ້າຍຊານເຂົາໄປ, ໄລ່ເຂົາໄປ, ບໍ່ຮັບຜິດຊອບຫຍັງເບິດ.